ହ୍ୟାଲୋ, ହାଇ, ନମସ୍କାର, ଗୁଡ୍ ଇଭିନିଂ ଫ୍ରେଣ୍ଡ, ଜୟ ମା ମଙ୍ଗଳା, ଜୟ ମା ସମଲେଇ। Welcome to my channel, friends. Friends, ଆପଣମାନେ କେନ୍ତା ଅଛନ୍? I Hope କି ଆପଣମାନେ ବହୁତ ହି ଭଲ୍ ଥିବେ। ତେବେ ଚାଲୁନ୍ ଫ୍ରେଣ୍ଡସ୍, ଆଜିର ଗୁଟେ ନୂଆ ଟପିକ୍‌କେ ନେଇକି ନୂଆ ଦିନେ ନୂଆ ବ୍ଲଗ୍‌ଟେ ଷ୍ଟାର୍ଟ କର୍ମା। ଆପଣମାନେ ଭିଡ଼ିଓ ସହିତ ବନି ରହିବେ। ଆଉ ଆପଣମାନଙ୍କୁ ବ୍ଲଗ୍‌ଟା ଯଦି ଭଲ୍ ଲାଗେ, ଆପଣମାନେ ନିହାତି ଭାବେ ଲାଇକ୍ କରିଦେବେ ଆଉ ସେୟାର କରିଦେବେ ଫ୍ୟାମିଲି ଫ୍ରେଣ୍ଡସ୍‌କୁ। ପାଖେ ଥିବା ବେଲ୍ ଆଇକନ୍‌କେ ପ୍ରେସ୍ କରିଦେବେ, ଯେନ୍‌ମାନେ ଚ୍ୟାନେଲ୍‌ରେ ନୂଆ ଅଛନ୍, ଆଉ ବେଲ୍ ଆଇକନ୍‌କେ ପ୍ରେସ୍ କରିଦେବେ, ଯଦ୍ୱାରା କି ମୋ ନେକ୍ସଟ ବ୍ଲଗ୍‌ର ନୋଟିଫିକେସନ୍ ଆପଣମାନଙ୍କୁ ସବସେ ପହଲା ମିଳିଯିବା। ତେବେ ଚାଲୁନ୍ ଫ୍ରେଣ୍ଡସ୍, ଆଜିର ବ୍ଲଗ୍‌ଟା ଷ୍ଟାର୍ଟ କର୍ମା। ଏଇଟା ହଉଛେ ଇଭିନିଂ ଟାଇମ୍। ଆଜି ଫେର୍ ଥରେ ଇଭିନିଂରେ ହିଁ ମୁଇଁ ବ୍ଲଗ୍‌ଟା ସୁଟ୍ କରିଛେ। ଆକ୍ଚୁଆଲି ଆଜି ଇଭିନିଂରେ ଏଇଟା ଗୁଟେ ଛୋଟ ସେଲିବ୍ରେସନ୍‌ଟେ, ଛୋଟ ସେଲିବ୍ରେସନ୍ ମାନେ ପୁରା ଛୋଟ ସେଲିବ୍ରେସନ୍ ହେ। ଆକ୍ଚୁଆଲି ଆଜି ମୋର୍ ସାନ ଭାଇର ବର୍ଥଡେ ହେ, ତ ସକାଲୁ ସେ ମନ୍ଦିର ଜଷ୍ଟ ଯାଇଥିଲା, ଆଉ କିଛି ଏନ୍ତା ସ୍ପେଶାଲ୍ ଆମର ନାଇଁ ହେଇ କି ନାଇଁ ବି ହେସି। ତ ଖାଲି କେକ୍‌ଟେ ଅଣାଯାଇଛେ, ଆଉ ପାଖେ ଆମର୍ କଲୋନୀରେ ଛୋଟ ଛୁଆମାନେ ଅଛନ୍ ସବୁ, ଛୁଆମାନେ ଯେତ୍କି ଅଛନ୍ ସେମାନଙ୍କୁ ଖାଲି ଡକା ଯାଏସି, ଆଉ ବାକି ହେଇଟା ହିଁ ସେଲିବ୍ରେସନ୍, ଆଉ କିଛି ନାଇଁ, ଆଉ କିଛି ହେନ୍ତା ସ୍ପେଶାଲ୍ ନାଇଁ ହୁଏ। ତ ସେଥିଲାଗି ମୁଇଁ ଭାବିଲି ବ୍ଲଗ୍‌ଟେ ବି ହେଇଯିବା, ଆଉ ଆପଣମାନଙ୍କ ସହିତ ମୁଇଁ ସେୟାର ବି କରିପାରମି, ସେଥିଲାଗି ମୁଇଁ ବ୍ଲଗ୍‌ଟା ମାନେ ଷ୍ଟାର୍ଟ କଲି। ଆଉ ଆପଣମାନେ ଏନ୍ଜୟ କରୁନ୍, ଫେର୍ ଥରେ ଦେଖାମା କିଛି ଟାଇମ୍ ପରେ। ମୁଁ ପାରୁଛି ଯେ ତାଙ୍କ ଘର କାନ୍ଥ। ହାଇ କର ସମସ୍ତେ। ବାଏ ବାଏ, ହାଇ। ହାଇ କର। ପାଟି ଖୁଲବୋ, ତୋର ଦାନ୍ତ ଅଛି। ଦାନ୍ତ ଦେଖା ହବ। ହାଇ। ନିନି, ତୁଇ ବି ପଲେଇ ଆ ଇଆଡ଼େ, ତୋର ବ୍ୟାଗ୍ ତଲେ ରଖିଦେ। ହଁ, ହେ ଭିତରେ ଭରି ଦେ। ଚାଲ ହେଆଡ଼େ। ତୁଇ ବି ହାଇ କର। ସିଦ୍ଧାନ୍ତ। ସବୁ ହାଇ କର, ତୁଇ ବି କର। ହାଇ। ସ୍ପେଶିଆଲ ପର୍ସନ ଆଉ। ଇଟା ଏବେ କେକ୍ ଆସିଗଲା। କେକ୍ ଅଣା ଯାଇଥିଲା ଆଗରୁ, ରଖିଦେଇଥିଲୁ, ଫ୍ରିଜରେ ଥିଲା, ଆଉ ଇଟା ଏବେ କାଢ଼ିକିରି ଇଟା ଥୁଆ ହେଇଛେ। କେକ୍‌ଟା କେନ୍ତା ଦିଶୁଛେ ଫ୍ରେଣ୍ଡସ୍, କମେଣ୍ଟ କରିକିରି ଜଣାବେ। ଆଉ ଇଟା କେକ୍ କାଟବାର୍ ଲାଗି ମୋର୍ ଭାଇ ବି ରେଡ଼ି ଅଛେ, ବାକି ଯେନ୍ ଛୁଆମାନେ ଆସିଥିଲେ, ସେ ଆମର୍ କଲୋନୀର ଛୁଆମାନେ ଯେନ୍‌ମାନେ ଆସିଥିଲେ, ହେମାନେ ବି ବସିଛନ୍। ମୋର୍ ଆଉ ଗୁଟେ ଭାଇ ବି ବସିଛେ, ବାପା ବି ଏନୁ ବସିଛନ୍। ଆଉ ଇଟା ଭିଡ଼ିଓ କଲ୍ ମୋର୍ ନାନୀ କରିଥିଲା, ବଡ଼ ନାନୀ ଯେ, ହେଟା ବାପା କଥା ହଉଛନ୍ ଭିଡ଼ିଓ କଲ୍ ଥି। ଇଟା ଏନ୍ତା ସବୁ ଚାଲିଛେ। କଣ ଭିଡ଼ିଓ ଚାଲିଛି ନା ଚାଲିନି? ଦେଖୁଥିବୁ ଭଲସେ ହେଲା, ସମସ୍ତଙ୍କ ଆଡ଼େ ଆଣୁଥିବୁ। Happy birthday to you. Happy birthday to you. ସାଙ୍ଗେ ସାଙ୍ଗେ। କେନା ଜାନବେ ଜନ୍ମଦିନ? ଟିକେ, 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 ଟିକେ। ହ୍ୟାଲୋ। ହଁ। ହଁ, ଲଗେଇବା, ଲଗେଇବା, ସମସ୍ତଙ୍କ ଗାଲରେ ଟିକେ ଟିକେ ଲଗେଇବା। ନ ଲଗେଇଲେ କି ମଜା ଅଛି? ପଳେଇ ଆନେ ଗଲାନି। ଆଗ, ଆଗ, ଯୋଡ଼ା। ରୁକାଣେ ଲଗେଇ ଆକୁ ଦେଖିଦେଲି। ଟିକେ ଟିକେ ଲଗେଇବା। ସେ ପଳେଇଲା। ଟିକେ ବଢ଼ିଆ ଲାଗିବ। ଦେଖ, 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 ଦେଖ। ଟିକେ ଟିକେ ଲଗେଇବା ଦରକାର। ମୁଁ ଲଗେଇବିନି। ବଟର, ବୁଝିଲୁ ତ? ବେଶୀ ଇଏ ହେଲେ ଏମିତି ହୁଏ। କଣ? କୋଉଟା? ଏ ହୋଲି ଲଗେଇଲା ଭଳିଆ ଚାହୁଁଛି। ଚୁଟିଟା ରଖିଦେଲି। ଏ ତ ଚୁଟି। ଇନୁ ମୋର୍ ଭାଇ ଏକା ଆସିକିରି ହେଲ୍ପ କରିଦଉଥିଲା ମତେ। ମୁଇଁ ହେଟା ପ୍ଲେଟ୍ ମାନଙ୍କୁ ସବୁ ଖାଇବାରଟା ବାଢ଼ୁଥିଲି ବେଲେ ସେ ଆସିକିରି ହେଲ୍ପ କରିଦଉଥିଲା। ଆଉ ତାର୍ ସାଙ୍ଗେ ମୋ ନାନୀ କଲ୍ କରିଥିଲା, ଭିଡ଼ିଓ କଲ୍, ବେଲେ ହେଟା ଦେଖଉଥିଲା ଆଣିକିରି କେକ୍‌ର ସାମ୍ନାରେ, କେକ୍ ଖା ବୋଲିକିରି। ଆଇ ନେ। ନେ, ନେ, ଆ କରେ, ଓଡ଼ିଆ। ଏଟା ସେଲିବ୍ରେସନ ଚାଲିଛି ଆମର ନୁହେଁ ସରେ ଚାଲି। ସବୁ ଖାନା ପିନା ଚାଲିଛି ଏବେ, ସମସ୍ତେ ଖାଉଛନ୍। ପିଲାମାନେ ସମସ୍ତେ ହାଏ କର ରେ। ହାଏ କର, ହାଏ କର, ହାଏ କର ସମସ୍ତେ। ଲିଜା। ଓମ୍। ମ୍ୟାଡ଼ାମ, ଇଟା କାନି ଦେଇଦେମି। ଖାଉଛି, ହାଇ ନାଇଁ, ଖାଉଛି। ହଁ, ତାକେ ଦେଇଦେ, ତାକେ ଦେଇଦେ। ଯା, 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 ଯା। ହଁ, ହେନୁ ବସ୍ ଯା, ତୁଇ ବଢ଼ିଆ ବସ୍, ବଢ଼ିଆ ଆସନ୍ତି ବସ୍। କଣ? ଦିଟା କେତେ? ଖା ଲୋ, ଖା। ତତେ ଦଉଛି, ଖା। ଖାଇଲୁ? ହେଇ, ଶୁଣ ରେ। ବାବା। ଫୋନ କଲା। କଟେଇ। ଓ ବେ, ସେ ଚିଣ୍ଟୁ ଫୋନ କରିଛି। ଯା ବେ। ହଁ, ତୁ ଯା, ଯା। ମାରିଦେଲା ମତେ। ହେଟା ହେଲେ ରଖିଦେ, ବେବି। ରଖିଦେବି। ଫ୍ରେଣ୍ଡସ୍, ଏବେ ସେଲିବ୍ରେସନ୍ ସରିଗଲା। ଛୋଟା ସା ସେଲିବ୍ରେସନ୍, ମାନେ ହେନ୍ତା ଜଷ୍ଟ ଖାଲି କେକ୍ କାଟବାଟା ଥିଲା। ସେ ଟିଫିନ୍ ଟିକେ ଅଣା ଯାଇଥିଲା ହେନ୍ତା, ଯେନ୍ଟା କି ହେଟା ଖାଇକିରି ଛୁଆମାନେ ପଲାଲେ, ଆମେମାନେ ବି ଟିକେ ଟିକେ ଖାଇଦେଲୁ। ଆଉ ସମସ୍ତେ ଯାଇସାରିଲେନ ନିଜ ନିଜ ଘରକେ। ଆଉ ଠିକ୍ ଅଛେ ଫ୍ରେଣ୍ଡ, ଆଜିର ବ୍ଲଗ୍ଟା ମୁଇଁ ଇନେ ରଖୁଛେ। ଆଉ ଆମେ ଆଉ ଗୋଟେ ନୂଆ ବ୍ଲଗ୍ରେ ଆଉ ନୂଆ ଟପିକ୍ ନେଇକିରି। ବାଏ।